ཅེས་ལ་མཁན་ཆེན་མཆོག་ག་བཀྲ་ཤིས་བདེ་ལེགས་གྲངས་མང་ཞུ་འདུག། གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། སྲིད་འཛིན་དྲོ་པ་ཏི་མུར་མོས་དེ་རིང་པར་ལི་མེན་ཊི་ཟུང་འབྲེལ་ལི་ཚོགས་པ་གསུང་བཤད་སྩལ་ཏེ་ནོག། ཁེ་ལོ་ཨིན་ཌི་ཡ་ཝིན་ཊར་གེམས་ལ་དྭགས་སི་ནང་ང་ཆ་ཅེས་ཨིན་མཁན་བོ་གཟིགས་ཏེ་བསླབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝལ་ལི་གྲ་སྒྲིག་གུན་ནི་ལྟ་རྟོག་ཚད་ལེན་ན་མཛད་དེ་ནོག། ཡང་རྒྱ་གར་རི་ནང་ང་སྤྱན་718ཡོད་མཁན་པའི་ནང་ནེ་ལ་དྭགས་སི་ནང་ང་477ཡོད་ཅེས་པའི་ཀ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཐད་པོ་སྔོན་འཇུག་ག་མཛད་དེ་ནོག། ག་ས་ད་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ཕེབ་རུ་ཝ་རི་ཚེས་1གི་ཞག་ག་པར་ལི་མེན་ཊི་ནང་ང་སྲིད་བློན་ན་རེན་དྲ་མོ་དིའི་དབུ་ཁྲིད་དེ་ནང་ང་གཙོ་གཞུང་ངི་ཨིན་ཊ་རིམ་བ་ཇེཊ་བང་མཛོད་དི་བློན་པོ་ནིར་མ་ལ་སི་ཐ་ར་མན་ནི་སྟན་ན་མཛད་ཅེས་ཨིན་ནོག། ཡང་དེ་རིང་2024བ་ཇེཊ་ཚོགས་པའི་འགོ་འཛུགས་པའི་ཀ་པར་ལི་མེན་ཊི་འཛོམས་ར་ཉིས་ཀོའི་ཟུང་འབྲེལ་ལི་ཚོགས་པ་སྲིད་འཛིན་དྲོ་པ་ཏི་མུར་མོའི་གསུང་བཤད་སལ་ལ་མཛད་དེ་ནོག། भारत श्रेष्ठ भारत की महक भी है। भारत की सभ्यता और संस्कृति की चेतना भी है। इसमें हमारी लोकतांत्रिक और संसदीय परंपराओं के सम्मान का प्रण भी है। साथ ही 21वीं सदी के नए भारत के लिए नई परंपराओं के निर्माण का संकल्प भी है। मुझे पूरा विश्वास है कि इस नए भवन में नीतियों पर सार्थक संवाद होगा। ऐसी नीतियां जो आजादी के अमृत काल में विकसित भारत का निर्माण करेगी। मैं आप सभी को अपनी शुभकामनाएं देती हूँ। 2024བ་ཇེཊ་ཚོགས་པ་ཚོགས་ས་སང་སྔོན་ལ་སྲིད་བློན་ན་རེན་དྲ་མོ་དིས་གསར་སྤེལ་པ་གུན་ལ་གསུང་བཤད་སལ་ལེན་ཞིག་གི་ཟུག་མོལ་ལ་མཛད། नए संसद भवन में जो पहला सत्र हुआ था, उसके आखिर में ये संसद ने एक बहुत ही गरिमापूर्ण फैसला लिया था। और वो फैसला था नारी शक्ति वंदन अधिनियम। और उसके बाद 26 जनवरी को भी हमने देखा किस प्रकार से देश ने कर्तव्य पथ पर नारी शक्ति के सामर्थ्य को, नारी शक्ति के शौर्य को, नारी शक्ति के संकल्प की शक्ति को अनुभव किया। ད་ལོ་ལོག་ས་བའི་ནང་ང་2024ཨིན་ཊ་རིམ་བ་ཇེཊ་ཅིག་མ་གཏོགས་འོ་སྟན་ཅེས་མ་ནོག། ཡང་ད་ལོ་ལོ་འཁོར་རི་ཨི་ཀོ་ནོ་མིག་སར་ཝེ་མ་སྟན་ན་སྔོན་ནི་ལོ་10འི་རིང་ལ་རྒྱ་གར་རི་རྒྱུ་ནོར་དཔལ་འབྱོར་རི་ཐོག་ག་རི་པོར་ཊ་ཅིག་སྟན་ན་མཛད་དེ་ཨིན་ནོག། ཡང་ཨི་སྐོར་ལ་ང་ཞའི་ཐུས་མི་ནི་སྙན་སྒྲོན་པོ་གཟིགས་ས་མཛད། Both the houses and the parliamentary affairs minister has requested opposition MPs not to bring placard in the house. So what we expect today is that at 11 a.m. President will address a joint sitting of both the houses. Later in the day, after half an hour of the completion of that address, both houses will convene and a copy of President's speech will be tabled in both the houses. Then tomorrow, Finance Minister will present budget. It will be followed by a discussion on the motion of vote of thanks on the President's address, and later there will be a discussion on the budget. So this will be a very brief session. It will end on 9th of February, so almost 7, 8 day, almost 10 days long session. So the main function of this particular session will be limited to the budget speech of Finance Minister and the ལ་དྭགས་གཞུང་མངའ་སྡེའི་བསླབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝལ་ལི་ཁེ་ལོ་ཨིན་ཌི་ཡ་ཝིན་ཊར་གེམས་ཐེངས་བཞི་པ་དང་འབྲེལ་ཏེ་གྲ་སྒྲིག་གུན་ནི་ལྟ་རྟོག་ཚད་ལེན་ཅེས་ལ་ཚོགས་པ་ཞིག་འབོད་ད་མཛད་དེ་ནོག། ཨི་ཚོགས་པའི་སྐབས་སལ་ཡང་སེ་ལྡན་ནེ་བཟོ་གུན་ནི་གྲ་སྒྲིག་གུན་ནི་ཐོག་ག་བསྐྱར་ཞིབ་མཛད་དེ་ནོག། ཡང་ཌོག་ཊར་པ་ཝན་ཀོ་ཏ་ཝལ་ལི་ཚོགས་ཆུང་སོ་སོ་དང་ལས་ཁུངས་སོ་སོའི་དཔོན་པོ་གུན་ལ་གྲ་སྒྲིག་གུན་རྒྱ་ཆེན་མོའི་ལྡན་ནེ་ཀ་མཛད་དེ་ཡོད་མཁན་བོ་བསྟོད་ད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཆོས་སྐོར་ས་གནས་སི་སྤྱི་འཐུས་ཟུར་པ་ཤེག་མོ་ཧམ་མད་ར་ཛ་ཧུན་མེད་ལ་གྲོངས་ཤེས་པའི་ཀ་ཀར་གིལ་ལི་ཆོས་དང་སྲིད་དི་དབུ་སྐྱོང་གུན་ནི་ཐུགས་བརྩེ་སྔོན་བཅུག་ག་མཛད་དེ་ཞིག་ཨིན་ནོག། སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན་ཧཇ་ཀ་མི་ཊི་ལ་དྭགས་སི་ཁྲི་པ་མོ་ཧམ་མད་ཨ་ལི་མ་ཇཱས་འཛིན་སྐྱོང་ལྷན་རྒྱས་དང་སྤྱི་འཐུས་ལྷན་རྒྱས་སི་མྱ་ངན་ཚོགས་པ་ཞིག་ཚོགས་ས་མཛད་དེ་ཐུགས་བརྩེ་སྔོན་བཅུག་ག་མཛད་དེ་ནོག། ཨིན་ན་ཙོགས་ལ་ཀར་གིལ་རྫོང་ངི་ཀོང་རེས་ཀ་མི་ཊི་དང་ནེ་ཤ་ནལ་ཀོན་ཕ་རེནས་ཡུ་ནིཊ་གུན་ཡང་མྱ་ངན་ཚོགས་པ་གུན་ཚོགས་ཏེ་སྐུ་གཤེགས་སི་ཕྱག་ལས་གུན་དྲན་ན་མཛད་དེ་ཨིན་ནོག། ཡང་ཏེ་ན་ཙོགས་ལ་སྡེ་དཔོན་ཟུར་པ་ཕེ་རོས་ཨེ་མད་ཁཱན་ནི་ཤེག་མོ་ཧམ་མད་ར་ཛ་གྲོངས་ཤེས་པའི་ཀ་ཐུགས་བརྩེ་སྔོན་བཅུག་ག་མཛད་དེ་ཞིག་ནང་མི་གུན་དང་མཉམ་པོ་སེམས་གསོ་བཅུག་ག་མཛད་དེ་ནོག། མི་ཐུབ་ Snow Leopard Population Assessment in India Program བརྒྱུད་དེ་རྒྱ་གར་རི་ནང་ང་སྤྱན་ནི་གྲངས་ཀ་718་དང་འི་ནང་ནེ་477་ལ་དྭགས་སི་ནང་ང་ཡོད་ཁན་རྒྱུས་སོང་སྟེ་ནོག། ཡང་ལ་དྭགས་སི་ནང་ང་སྤྱན་ནི་གྲངས་ཀ་མང་པོ་ཡོད་ཁན་བོའི་ཀ་ལ་དྭགས་རང་སྐྱོང་ཚོགས་པ་ལི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཐད་པོ་སྔོན་བཅུག་ག་མཛད་དེ་ཞིག་འི་བོའི་བཞག་སྟེ་བསྟན་གཞི་ཅན་ནི་སྐོར་ཡངས་ལ་མང་ང་ཡར་སྐྱེད་ལེབ་ཅེས་སི་རེ་བ་སྔོན་བཅུག་ག་མཛད་དོག། ཡང་སྲིད་གཞུང་ངི་ཁོར་ཡུག་དང་ནགས་ཚོགས་སི་བློན་ཁོངས་ལ་སྤྱན་ནི་གྲངས་ཀ་ཚན་རིག་སི་ཐོག་ནེ་བརྟག་དཔྱད་མཛད་ཅེས་པའི་ཀ་ཐད་པོ་སྔོན་བཅུག་ག་མཛད་དོག། ལེ་ཌའི་ཊི་སོ་ན་སི་ཁ་ཞག་11་གི་རིང་ངི་སྦྱོང་བརྡར་འགྲུལ་ལིན་ཡོད་ཁན་བོའི་ཞག་11་པའི་སྐབས་དེ་རིང་རྫོང་ངི་ Child Protection Unit Protection Officer Institutional བཀྲ་ཤིས་སྒྲོལ་མ། Protection Officer Non Institutional ཕ་རི་ཡ་ར་ཕིག་དང་ཅའིལཌ་ཧེལཔ་ལའིན་ནི་པྲོ་ཇེཀྚ་ཀོ་ཨོར་ཌི་ནེ་ཊར་ཕར་ཧ་ན་ན་ཟིར་གུན་ནི་ཕྲུ་གུ་གུན་ནི་སྲུང་སྐྱོབ་དང་འབྲེལ་ཏེ་འཛིན་གྲྭ་8་པ་དང་འཛིན་གྲྭ་5་པའི་དགེ་ཆེ་གུན་ལ་གསུང་བཤད་སལ་ལ་མཛད་དེ་ནོག། རྒྱ་གར་ལྷོ་ཕྱོགས་འབྲས་སྤུངས་བློ་གསལ་གླིང་ལི་ཀིར་ཁམས་ཚན་ནི་ནང་ང་རིགས་ལམ་ནང་ཆོས་དང་ཚན་རིག་གི་འབྲེལ་ལམ་མི་སྐོར་ལ་ཟླ་གཅིག་གི་རིང་ངི་ཟབ་སྦྱོང་སལ་ལིན་ཡོད་ཁན་བོ་ཐོན་ཏེ་ཨིན་ནོག། སྟིང་མཇུག་གི་མཛད་སྒོའི་སྐབས་སྐྱབས་རྗེ་བ་ཀུ་ལ་རིན་པོ་ཆེ་མཆོག་འབྲས་སྤུངས་བློ་གསལ་གླིང་མཁན་རིན་པོ་ཆེ་དང་གཞན་དགེ་འདུན་པ་གུན་བཞུགས་ཏེ་ཡོད་དེ་ནོག། འི་སྐབས་ཕྲུ་གུ་གུན་ལ་ལག་ཁྱེར་གུན་བགོས་ཏེ་སལ་ཏེ་ཨིན་ནོག། ཡང་སློབ་ཕྲུག་གུན་ནི་སྐྱབས་རྗེ་བ་ཀུ་ལ་རིན་པོ་ཆེ་མཆོག་དང་མཁན་རིན་པོ་ཆེ་མཆོག་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། དུར་དར་ཤན་ཀེན་དྲ་ལེ་དང་ཨ་ཀཱ་ཤ་ཝཱ་ཎི་ལེ་གུན་ནི་ནང་ང་ལོ་གཅིག་གི་རིང་ངི་ཕིའ་ཀོན་ཊྲེཀ་ཅུ་ཨལ་ལེ་ལྡ་ནི་ཀ་ཀོ་པི་ཨེ་ཌི་ཊར་གསུམ་མི་གོ་གནས་གུན་གང་ཅེས་སི་ཕིའ་ཐུགས་འདོད་ཡོད་ཁན་རེ་ལྟོས་པ་གུན་ནི་ཁ་ནེ་སྙན་ཞུ་གུན་ལེན་ནིན་ཅིག་བཏང་ང་ནོག། རེ་ལྟོས་པ་གུན་གྲེ་ཇུ་ཨེ་ཤན་དང་མཉམ་པོ་ལོ་5་གསར་སྤེལ་ལི་ནང་ང་མཐོང་ངོམ་ཡོད་ཁན། ཏེ་མ་ནེ་ཇར་ནལ་ལི་ཛམ་མི་ནང་ང་ཌིག་རི་དང་པི་ཇི་མཛད་དེ་ཡོང་དགོས་ཏེ་ཨིན་ནོག། ཡང་རང་ལོ་35འི་སང་ཆུང་ང་ཡོང་དགོས་ཏེ་ནོག། ཡང་ཧིན་དི་ཏེ་མ་ནེ་ཨིང་ལིཤ་དང་ལ་དྭགས་སི་སྐད་རྒྱལ་ལ་ཤེས་ཁན་ཡོང་དགོས་ཏེ་ནོག། ཞིབ་གསལ་ applications.prasarbharati.org ཁ་ནེ་ཐུགས་རྒྱུས་མཛད་ཉན་ཅེས་ཨིན་ནོག། ཀུ་བེ་ཏེ་འགོ་པ་ཟུར་པའི་ལེ་རྫོང་དཔོན་ནི་མཚན་ནི་ཀ་ཞུ་ཡིག་ཅིག་ཕུལ་ལ་མཛད་དེ་ཨ་ར་ནུ་ནེ་ས་སོ་མ་ཚུགས་པ་མོ་བཱའིལ་ནེཊ་ཝརཀ་མེད་ས་གུན་ལ་ཞབས་ཏོག་སལ་ཅེས་ཨ་ར་ནུ་གོང་མ་དང་ཡར་མ་མགོན་པོ་ཁ་མགྱོགས་པ་རང་བི་ཨེས་ཨེན་ཨེལ་ལི་4G་བཙུགས་ཅེས། ཀུ་བེ་ཏེ་ནང་ང་ཇལ་ཇི་ཝན་མི་ཤན་ནི་ལས་གུན་ཚར་བཅུག་ཅེས་དང་པ་ན་མི་གི་ནང་ང་བི་ཌི་ཨོ་སྐོ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། སྲུང་སྐྱོབ་བློན་པོ་རཱཇ་ནཱཐ་སིང་ངི་ནིའུ་ལྡི་ལིའི་ནང་ང་ཨིན་ཌོ་ཨ་མེ་རི་ཀན་ཆེམ་བར་ཨོཕ་ཀོ་མར་སི་དམིགས་བསལ་ལི་ཚོགས་པ་ཞིག་གི་སྐབས་གསུང་བཤད་སལ་ལིན་ཞིག་ཨཱཏྨ་ནིར་བྷར་བྷ་རཏ་དི་དམིགས་ཡུལ་གུན་ནི་སྐོར་ལ་བཤད་ད་མཛད་དེ་ནོག། पूरी तरह से जुड़ी हुई है। यदि किसी देश में बिजनेस एनवायरनमेंट मजबूत होगा, यदि किसी भी देश में बिजनेस एनवायरनमेंट मजबूत होगा, तो उस देश की सिक्योरिटी भी मजबूत होगी। और यदि किसी देश की सिक्योरिटी मजबूत हो रही है, तो वह उस देश के बिजनेस एनवायरनमेंट को भी मजबूत करने में सहायक सिद्ध होगा ही होगा, ऐसा मेरा पक्का विश्वास है। སྲིད་གཞུང་གི་བློན་པོ་སིམ་རི་ཏི་ཨི་ར་ནིས་རྒྱ་གར་རི་ནང་ང་གཞུང་ངི་ཕྱོགས་ནེ་གསང་སྤྱོད་བྱེ་བ་11་རྩིགས་ཏེ་ཡུལ་ལི་བུ་མོ་གུན་ནི་མི་ཚེ་ཕུད་སྟངས་སི་ནང་ཁྱད་བཟང་པོ་ལེབ་ཁན་ནི་སྐོར་ལ་འཕྲོ་མཐུད་ད་མཛད་དེ་ནོག། सेक्टर का एक पॉलिसी इंटरवेंशन लगता होगा, लेकिन मुझे लगता है कि अगर महिला अधिकारों के संदर्भ में नैरेटिव की चर्चा की जाए, तो राष्ट्र के इतिहास में पहली बार महिला का अधिकार पॉलिटिकल नैरेटिव में मेन स्ट्रीम करने का अगर किसी को यहाँ पर खिताब मिलना चाहिए तो वो निश्चित रूप से हमारे देश के यशस्वी प्रधानमंत्री जी को मिलना चाहिए। इसके चलते आज मैं इच्छुक हूं कि महिला आयोग विशेष रूप से हाल ही में जो सर्वे हुआ, जो महिला को अगर आप सुरक्षित भाव से उसके दिन की शुरुआत करने में मदद करें तो house hold toilets बनाने की वजह से सर्वे के माध्यम से ये अब ध्यान में आता है कि 90% अब घर ऐसे हैं जहां पर महिलाएं कहती हैं कि रोजमर्रा की इन्फेक्शन की चुनौतियां और रोजमर्रा की अगर कोई शारीरिक फिजिकल सिक्योरिटी की चुनौती है तो उससे निजात पाने के लिए उसका बहुत बड़ा माध्यम ये मात्र एक house hold individual toilet का कंस्ट्रक्शन रहा है। ཅེན་ནའི་ནང་རྩེན་ཡོད་མཁན་ཁེ་ལོ་ཨིན་ཌི་ཡ་ཡུཐ་གེམས་ 2023 དེ་རིང་དང་ཐོན་ཏེ་ནོག། ཡང་འི་སལ་ཡངས་སི་སྒྲིག་རིམ་དྲང་པོ་དང་མཉམ་པོ་འགྲུལ་མཁན་བའི་སྐོར་ལ་ང་ཞའི་ཐུས་མི་ནེ་སན་ན་མཛད། The preparations, when we saw the infrastructure that was given to the players and also the kind of exposure we, earlier when we were talking, I told you that the kind of expertise, the kind of competition that the players are facing right now. We've got Asian Games medalists, we've got Arjuna awardees who are representing here at the Khelo India Youth Games, and this is the USP of this entire Youth Games, that the youth gets to experience, learn and take away key elements from here to prepare themselves for the bigger international event. If we talk about this current edition of Khelo India Youth Games, which has taken place in Tamil Nadu across four different cities, which are Chennai, Trichy, Coimbatore, and སྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ཡང་ལན་ཅིག། སྲིད་འཛིན་དྲོ་པ་ཏི་མུར་མོས་དེ་རིང་པར་ལི་མེན་ཊི་ཟུང་འབྲེལ་ལི་ཚོགས་པ་གསུང་བཤད་སལ་ལ་མཛད་དེ་ནོག། ཁེ་ལོ་ཨིན་ཌི་ཡ་ཝིན་ཊར་གེམས་ལ་དྭགས་སི་ནང་ང་ཆ་ཅེས་ཨིན་མཁན་བོ་གཟིགས་ཏེ་ལབ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལི་གྲ་སྒྲིག་གུན་ནི་ལྟ་རྟོག་ཚད་ལེན་ན་མཛད་དེ་ནོག། ཡང་རྒྱ་གར་རི་ནང་ང་སྤྱན་718ཡོད་མཁན་བའི་ནང་ནེ་ལ་དྭགས་སི་ནང་ང་477ཡོད་ཅེས་པའི་ཀ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཐད་པོ་སྔོན་འཇུག་ག་མཛད་དེ་ནོག། ཨིན་ན་དང་མཉམ་པོ་གནས་ཚུལ་ཐོན། ཇུ་ལེ།